ຂໍຈະເລີນສຸກຈະເລີນພອນ ສັດທາຍາດໂຍມທັງຫຼາຍ. ອານິສົງຂອງການທຳບຸນສອຍດາວ ຫຼື ຕົ້ນກັນລະປະພຶກ ໃນງານວັດ ຫຼື ກິດຈະກຳການກຸສົນ ຖືເປັນການທຳບຸນດ້ວຍການໃຫ້ທານ ເພື່ອສະໜັບສະໜູນກິດຈະການທາງສາສະໜາ ແລະ ການພັດທະນາຊຸມຊົນ. ເຊື່ອວ່າຈະສົ່ງຜົນໃຫ້ມີໂຊກລາບ, ມີຄວາມສຸກ, ຄວາມສະໜຸກສະໜານຈາກການໃຫ້ທານ, ໄດ້ຮັບການສະໜັບສະໜູນເກື້ອກູນ ແລະ ການທຳນຸບຳລຸງວັດວາອາຮາມ. ເປັນການໃຫ້ທານດ້ວຍຈິດໃຈທີ່ເບີກບານ, ໄດ້ເຫັນລອຍຍິ້ມຕົນເອງ ແລະ ຜູ້ອື່ນ. ເຊື່ອວ່າການສອຍດາວເປັນໜຶ່ງໃນພິທີທຳບຸນທີ່ນຳໂຊກດີ ແລະ ໄດ້ຮັບສິ່ງຂອງຕອບແທນ, ຊຶ່ງອາດສົ່ງຜົນໃຫ້ຊີວິດຈະເລີນຮຸ່ງເຮືອງ. ເງິນ ຫຼື ສິ່ງຂອງຈາກການສອຍດາວ ມັກນຳໄປໃຊ້ໃນການພັດທະນາວັດ ຫຼື ຊ່ວຍເຫຼືອສັງຄົມ, ຊຶ່ງເປັນບຸນກິລິຍາທີ່ໄດ້ອານິສົງກວ້າງໄກ. ການທຳບຸນຮູບແບບນີ້ເປັນສ່ວນໜຶ່ງໃນການກະຈາຍໂອກາດ ແລະ ຊ່ວຍເຫຼືອຊຸມຊົນ. ອານິສົງສອຍດາວຄືການສ້າງບຸນທີ່ສະໜຸກສະໜານ ແລະ ເປັນປະໂຫຍດຕໍ່ງານສາສະໜາ ໂດຍການບໍລິຈາກທານເພື່ອລຸ້ນຮັບສິ່ງຂອງ ແລະ ສິ່ງຕ່າງໆອີກມາກມາຍ. ມີປະໂຫຍດຫຼາຍຢ່າງແກ່ສັດທາຍາດໂຍມທີ່ໄດ້ມາຮ່ວມທຳບຸນ ທຳກຸສົນ. ຂໍຈະເລີນພອນສັດທາຍາດໂຍມ. ສາທຸ. ຕະກ້າເປົ່າ ອາໂກ ອາໂກ ຕະກ້າເປົ່າ. ມາພີ່ສີ ຊື້ຕົວໃຫ້.